ହେ କାଁ କରୁଛେ ହେଟା? ହେନ୍ତା କେଁ? କାଁ ହେଲା ବେଟା? ଇନ ଗାଧ, ଇନ ସାବୁନ ମାଖି ମାଖି ଗାଧ, ଇନ ହାବୁଲ ହାବୁଲ କର, ଇନ ହାବୁଲ ହାବୁଲ ହାତ ଦେଖୁଛୁ, ସବେ ଗାଧୁଛନ୍। ଗାଧ ଭାଇ, ଗାଧ, ତୁଇ ବି ଗାଧ, ତୁଇ ବି ଗାଧିଆ। ନାନୀ, ଯାଉନ। ସାବୁନ ମାଖି ଦେ, ଏ ଲେ। ଏ ବେଟା, ଗାଧ ରେ। ଏ ଗାଧିଆ ରେ, ଗାଧିଆ ଆସ। କେନ୍ତାର ଗାଧସୁ, କହିଦେ। ହଁ, ଗାଧ, ଗାଧ। ହଁ ଦେ, ହଁ ଦେ, ଆମର ବାବୁ ବି ଗାଧୁଛେ। ହଁ, ହଁ, ତମେ ବି ଗାଧ। ହାବୁଲ। ଏ ବାବୁ। ତୁଇ ବି ହାବୁଲ ହାବୁଲ କରିଦେ ରେ ଭାଇ। ଏ ବେଟା, କରେ। କର, ହାବୁଲ ହାବୁଲ କର। ହାବୁଲ କର। ହାବୁଲ। ରେ, ଜହ ପାନ୍ କେ ଯାଇଛେ ରେ ଆମର ବାବୁ। ହାବୁଲ। ସାବୁନ ମାଖି ଦେ, ମୁହେଁ ସାବୁନ ମାଖି ଦେ। ମୁହେଁ ସାବୁନ ମାଖି ଦେ। ହଁ, ହେନ୍ତା, ହେନ୍ତା କର। ହେନ୍ତା କର, ମୁହେଁ ସାବୁନ ମାଖ, ହେନ୍ତା କରି। ହଁ, ହେନ୍ତା କରି, ହେନ୍ତା, ହେନ୍ତା, ମୁହେଁ ହାତ ଦିହେ ସାବୁନ ମାଖ। ହାବୁଲ, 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 ହାବୁଲ କର। ହାବୁଲ, ହାବୁଲ କର। ଏ, କାହିଁ ଯାଉଛୁ ରେ, ଆରେ? ଛି, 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 ଛି। ଏ ବାବୁ, ଛି, ମଇଲା ଆଡ଼କେ ପଲେଇ ଯାଉଛି। ଆରେ ପଲେ, ଆରେ ପଲେ। କାଁ ପାଏନ୍ ହଉଛେ? ହଁ, ଧୁଡ଼ା, ଧୁଡ଼ା କରି। ବାବୁ, ଏ ବାବୁ, ଆ। ଏ, ଧୁଡ଼ା ହଉଛି। ଛି ରେ, ଛି। ଏ, କାଣା ଖାଉଛୁ? ଫିକି ଦେ, ଫିକି ଦେ। ଫିକି ଦେ। ହଁ, ହଁ, ଗାଧି। ହଁ। ଏଇ, ଆ ପଲେ, ଆ ପଲେ। ଆ ବେଟା, ଆ ଚାଲ୍ ଘରକେ ଯିମା। ଆ ନ, ଆ ଘର୍ ପଲାମା, ଆ। ଛି ରେ, କାଣା ହେଟା ଖାଉଛେ? ଥୁ କର। ଚାଲ୍, ଚାଲ୍, ଚାଲ୍। ଚାଲ୍, ଘର୍ ଚାଲ୍। ଆ, ଘର୍ ଯିମା ରେ। ଚାଲ୍। ତୁଇ ଆଗେ ଆଗେ ଘରକେ ଚାଲ୍। ଘରକେ ଯିବୁ କାଁ? ହଁ? ନାଇଁ, ଦେଖୁଛୁ, ନାଇଁ। ଘରକେ ନାଇଁ ଯାଉ? ଏ ବାବୁ, ଘର୍ ଯିବୁ କାଁ? ଏ ବା, ପଡ଼ି ଯିବୁ ରେ। ଏ, ମୁଇଁ ଘର୍ ଯାଉଛେଁ। ଏ ବାବୁ, ମୁଇଁ ପଲଉଛେଁ ଏକଲା। ତୁଇ ନେବୁ? ଏ ବୁଆ, ନି ଯା ରେ ପୁଅ ରେ। ପଲା ରେ, ପଲା। ଚାଲ୍, ଚାଲ୍ ରେ, ଚାଲ୍। ଆସ ନା, ଆସ। ଆସ ନା, ହେଟା ଗାଧ ରେ। ଆମ୍ବ। ଇଟା କାଣା ବେଟା? ଇ କେନ୍ତାର୍ କାନ୍ଦସି? କେନ୍ତାର୍ କାନ୍ଦସି? ଇଟା କାଣା? ଡ୍ରମ୍। ଇଟା କେନ୍ତାର୍ ବଜାସନ୍? କହିଦେ ଆର୍ ଥରେ। କେନ୍ତାର୍ ବଜାସନ୍ କହିଦେ। ହଁ। ଇଟା କାଣା? ହାତୀ। ଇଟା ଫ୍ୟାନ୍। ଫ୍ୟାନ୍ କେନ୍ତାର୍ କିନ୍ଦ୍ରିସି? ଘୁଁ ଘୁଁ, ଘୁଁ ଘୁଁ, ଘୁଁ ଘୁଁ କରି କିନ୍ଦ୍ରିସି ନା ବେଟା? ଇଟା କାଣା? ଅଙ୍ଗୁର। ଇଟା କେନ୍ତାର୍ ଖାଏସନ୍ ବେଟା? ଇଟା ଦେ, ଜଲ୍ଦି। ଇଟା କେନ୍ତାର୍ ଖାଏସନ୍? ଖାଇଦେ। ଆର୍ ଥରେ ଖାଇଦେ। ମତେ ବି ଖୁଏଇଦେ ତ, ଏ ମତେ ବି ନି ଖୁଏଇ ଦବୁ କେଁ? ମତେ ଖୁଏଇ ଦେ। ଇଟା କାଣା? ଇଟା କାଣା? କୁକୁଡ଼ା। ଇତାର ଛୁଆମାନେ କେନ୍ତା ଆବାଜ କରସନ୍? ଚି ଚି, ଚି ଚି କରସନ୍ ନା କେନ୍ତା କରସନ୍ କହିଦେ। କହିଦେ, ସବୁ ଜାନିଥାଇ ନି କହେବାର୍ ବୁଆ। ହାଏ କରିଦେ ବେଟା, ଟାଟା କରିଦେ। ଟାଟା। ତ ଇଟା ନା ବାବୁ ଇହାଦେ ବୁଲି ଯାଇଥିଲା, ଆଉ ଇହାଦେ ଇଟା ଆସିଛେ। କେତେ ଟାଇମ୍? 5 କେଜାନେ 22 ଥିବା ନ କେଜାନେ, କହି ନି ହୁଏ। ତା ଦିଦିର୍ ସାଙ୍ଗେ ଇଟା ବୁଲି ଯାଇଥିଲା, ଇଟା କାନ୍ଦଲା ଆର୍ ଇଟା ପଲେଇ ଆଇଛେ। ଦେଖୁନ୍ କେନ୍ତା ଗୁଲଗୁଲା ଛୁଆ ଏନ୍ତା ତାର୍ ବେଶଭୂଷା। ପାଉଡର କି କଜଲ ମଖାବ ବେଲେ ବି ନି ମାଖେ, ତାର୍ ମନ ମାନି କରସି ନ ଇ। ଏଟା ଖାଉଛେ ଏଟା, ବୋଧେ ଭୋକ୍ ଟିକେ ଲାଗୁଥିଲା ହାଲକା ହିସାବେ। ତ ଏଇଟା ତାହାକେ ମୁଇଁ ଦେମି, ମାନେ ସେଇଟା ଖାଉଛେ। ମାମ୍, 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 ମାମ୍ କରେ, ବାପରେ। କାଁ କାଣା ଜାନିଛୁ କହିଦେ ବେଟା। ମା କହ, ମା। ସେ ଖାଇବା ନେ ବିଜି ଅଛେ, ସେ କଥା ନି ହୁଏ। ଆଉ ମୋର୍ ନା ଆଉ କିଛି କହବାର୍ ଥିଲା। ତ ସବସେ ପହଲେ ଇଟା ମୁଇଁ ଦେଖେଇ ଦଉଛେଁ ଆମର୍ ଫୁଲ୍ ଗଛ୍ ଦେଖ, ମାନେ କେତେ ପୁରା ସୁନ୍ଦର ଦିଶୁଛେ ନା। ଇ ଫୁଲ୍ କାଁ ତାର୍ ନାଁ ତ ମୁଇଁ ନି ଜାନି, ହେଲେ ବହୁତ ବଢ଼ିଆ ଦିଶୁଛେ ଇଟା। ଦେଖୁନ୍, ଆମର୍ ପଛଆଡ଼୍ ପୁରା ଜଙ୍ଗଲ ଏନ୍ତା ହେଇଯାଇଛେ। ଏ ର ରେ ବାବୁ, ଦେଖେଇ ଦେମି, ଆହା, ଜଙ୍ଗଲ ଏନ୍ତା ହେଇଯାଇଛେ ଏଇଟା ଦେଖ। ଏଟା ସବୁ ପୁରା ଜଙ୍ଗଲ। ଆଉ ହେ ଘର୍ ଯେନ୍ ନା ଦିଶୁଛେ କାଁ, ହେଟା ଆମର୍ ନୂଆ ପଡ଼ୋଶୀ ଗୁଟେ, ଏବେ ସେମାନେ ଏଟା ରହବାର୍ ଲାଗି ଆଇଛନ୍ ହେଲାନ। କେତେ ରଥଯାତ୍ରା ମାସରୁ ଆଇଲେ କାଁ ଯେ ସେମାନେ। ଆଉ ଏଟା ଆମର୍ ଘର୍ ପଛଆଡ଼େ ତ ଆପଣମାନଙ୍କୁ ମୁଇଁ ବହୁତ ଆଗରୁ ଦେଖେଇଛେଁ। ଆଉ ଏଟା ଯେନ୍ ଜାଗାଟେ ଏଟା ଦିଶୁଛେ, ସେଟା ଆମର୍ ପୂଜା କରବାର୍ ଜାଗା ଏ, ସେନେ ଘରେ ଏଟା ପୂଜା ପୂଜି କରସୁଁ। ଏଟା ଆଉ ଗୁଟେ ଫୁଲ୍ ଗଛ୍ ଦେଖୁନ୍, ଏଟା କାଁ ଫୁଲ୍ ଗଛ୍ କହେସନ୍ ତ ମୁଇଁ ନି ଜାନି। ତ ନା ମୁଇଁ ଏଟା କହବାର୍ ଚାହୁଁଥିଲି, ତ ମାନେ ମତେ ବହୁତ ଲୋକ୍ କହୁଥିଲେ ଯେ ନାଇଁ, ତୋର୍ ଭ୍ୟୁ ନି ଯିବାର୍, କିଛି ନି ଯିବାର୍, ତ କାଁ ହେଲା ଭିଡ଼ିଓ ବନଉଛୁ, ଭିଡ଼ିଓ ଇଟା କରୁଛୁ ବୋଲିକରି। ତ ମୁଇଁ ମାନେ ଏଟା କହବାର୍ ଲାଗି ଚାହୁଁଛେଁ ଯେ ମାନେ ଖାଲି ଭ୍ୟୁ ଯିବାନ ଆଉ ଖାଲି ସବସ୍କ୍ରାଇବର ଜହ ବଢ଼ବେ, ହଁ ବେଟା, ହଁ, ତ ଖାଲି ଇଟା ବନାମା ଇଟା ନିସେ। ରହ, ହଁ, ମୁଇଁ ଉପରକେ ଯାଏସନ୍, କଥା ନି କହିଦେବା, ରହ। ହଁ, ଦେଖ, ଇଟାକେ ଦେଖ, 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 ଦେଖ। ଏଟା ଦେଖୁଛୁ ନା? ତୁଇ ଦେଖ, ତୁଇ ଇ ପୁଆ। ତୁଇ କେନ୍ତା ଇନକେ ପଲେଇ ଆଇଲୁ ବେଟା? ନେଇ ଯା ରେ, ଏ ବାବୁ, ଆ, ତ କଥାଟେ କହିଦେମି ଆ ତ। ହଁ, ଦେଖ, ଇଟାକେ ଦେଖ, ଇ ଦୁଷ୍ଟକେ। କହିଦେ, ଟାଟା କରିଦେ। ଟାଟା। ହଁ, ଟାଟା। ନେଇ ଯା ରେ, ଏ ବାବୁ, ପଡ଼ି ଯିବୁ ବେଟା। ଆ। ପାଇ କରମି, ପାଇ କରମି, ପାଇ କରମି। ଟାଟା। ହଁ, ଟାଟା, ହଁ, ଆ। ଟାଟା। ଟାଟା। ହଁ, ତ ମୁଇଁ ନା ଇଟା କହବାର୍ ଲାଗି ଚାହୁଁଥିଲି ଯେ ମାନେ ଦେଖ, ମତେ ବହୁତ ଲୋକ୍ କହୁଥିଲେ, ଏବେ ବି କହୁଛନ୍ ହେନ୍ତା। ମାନେ କେନର୍ ସେମାନେ ତ ନି କହମି, ମାନେ ଘରର୍ କି ବାହାରନୁ, ସେ କଥା ଛାଡୁନ୍। ବାକି ଇଟା କହୁଥିଲେ ଯେ ହଁ, ଭ୍ୟୁ ନି ଯିବାର୍, ଆଉ ଭିଡ଼ିଓ ବନଉଛୁ, ସବସ୍କ୍ରାଇବର ନି ହେବାର୍, ଇଏ ସିଏ ଇଟା ସେଟା କହୁଥିଲେ। ତ ମୁଇଁ ଇଟା କହବାର୍ ଲାଗି ଚାହୁଁଛେଁ, ହଁ, ଭ୍ୟୁ ନାଇଁ ଯିବାର୍ ଯେ କାଁ ହେଲା କି ସବସ୍କ୍ରାଇବର ନାଇଁ ବଢ଼ବାର୍ ଯେ କାଁ ହେଲା, ବାକି ଭିଡ଼ିଓ ମୁଇଁ ଇଥିର୍ ଲାଗି ବନଉଛେଁ ଯେ ନାଇଁ କେଁ ଖାଲି ଭ୍ୟୁ ଯାଉନ, ସମସ୍ତେ ଦେଖୁନ୍ କି ସବସ୍କ୍ରାଇବର ବଢ଼ୁନ୍, ହେନ୍ତା ତ କିଛି ମତଲବ ନିସି ନା। ସମସ୍ତଙ୍କୁ ସବକର୍ ମାନେ ଭିଡ଼ିଓ ଭଲ୍ ଲାଗ୍ବା ବୋଲି ବି ମାନେ ନାଇନ। ତ ମୁଇଁ ଏଥିର୍ ଲାଗି ଇଟା କରସି, ଖାସ୍ କରି ମୋର୍ ପୁଅର୍ ଭିଡ଼ିଓ ମାନେ ମୁଇଁ ଅଧିକତର ଡାଲସି, ଆପଣମାନେ ବି ଦେଖିଥିବେ। ତ ସେଟା ହଉଛି ଯେ ନାଇଁ କେଁ, ମାନେ ଦେଖ, ଇନ ଭିଡ଼ିଓଟା ମୁଇଁ ପୋଷ୍ଟ କରିଥିମୁ, ତ ସେଟା ମୁଇଁ ଆଜି କାଣା କରୁଛେଁ, କାଲି ସେଟା ଦେଖିପାରମି କେଁ? ନି ଦେଖିପାରେ ନା। ହଁ, କାଲି, ହଁ ବେଟା, ହଁ। ନାଇଁ ଦେଖିପାରେ କି ନି କହ ତ? ତ ମୁଇଁ ଯେତେ ବି କିଛି ଛୋଟ୍ ଛୋଟ୍ କ୍ଲିପ୍ ମାନେ ଏନ୍ତା କରି କରି ମୁଇଁ ଏଥିର୍ ଲାଗି ପୋଷ୍ଟ କରସି ଯେ ସେଟା ଗୁଟେ ମେମୋରେବଲ୍ ଜିନିଷଟେ, ମାନେ ସବୁଦିନ ଲାଗି ସେଟା ସେନ ସ୍ଥାୟୀ ହେଇକରି ରହେବା ବୋଲେ ସେଟା ମୁଇଁ ଗୁଟେ ମୋର୍ ଥିଙ୍କିଂ ସେଟା ଏ। ବାପରେ, ଏଇଟାକେ ମାଡ଼ ଦେବ, ହାଇଁ, କଥା ନି ମାନବାର୍। ରହ ତ ରେ ବାବୁ। ରହ ବେଟା, ରହ, ହେନ୍ତା ନି ହୋ। ରହ ରେ, କେନ୍ ଆଡ଼େ ଯିବୁ? ହିଆଡ଼େ ଯିମା କେ? ହଁ। ଇଟା ଦେଖୁଛ, ଇଟା ମୁଇଁ ବୁଲି ବୁଲି ଇଟା ହରିୟାନ ହେଇଗଲିନ, ହେଁ। ଯେନ୍ତା ଖାଲି ବୁଲା ବୁଲୁଛେ। ରହ ତ ରେ, ଏ। ଛାତ ଉପରେ। ହଏ ତ ରହ। ଇଟା ଛାତ ଉପରେ ଅଛୁ ବେଲେ ନା, ଇ ବୁଲବାର୍ ଲାଗି ଏନ୍ତା ହଉଛେ। ପଡ଼ିଗଲେ କେନ୍ତା ହେବୁ? କାଁ ହେଲା ଏନ୍ତା ହଉଛୁ ହେଟା? ନାଇଁ, ନାଇଁ, ତଲକେ ନି ଉତରୁ। ଇ ବାହା ଦେଖ ରେ, ଫୁଲ୍ ଗଛ୍ ମାନେ, ଫୁଲ୍ ଗଛ୍ ମାନେ। ତ ନା ବସ୍ ହେଟା ନ। ତ ଗୁଟେ ସ୍ମୃତିଟେ ନାଇଁ ଥିସି କେଁ, ଆମେ ସାଇତି କରି ରଖିଥିଲେ ଯେନ୍ଟା କି କିଛି ଦିନ ପରେ ବି ଆମେ ଚାହିଁଲେ ସେଟା ଦେଖିପାରମା, କ୍ୟାପଚର୍ କରି କରି ରଖିଥିମା। ତ ବସ୍ ମୁଇଁ ହେନ୍ତା ଗୁଟେ ମୋର୍ ଗୁଟେ ଛୋଟିଆ ପ୍ରୟାସଟେ ଯେ ମୁଇଁ ହେନ୍ତା ମୋର୍ ପୁଅର୍ କିଛି ଜିନିଷ୍ ମୁଇଁ ଆଜି ରଖିଥିମି ତ ମୁଇଁ କାଲ୍‌କେ ସେଟା ଦେଖିପାରମି ବୋଲିକିରି। ତ ହେଟା ମୁଇଁ ଭାବସିଁ। ଆଉ ସବସ୍କ୍ରାଇବର ବଢ଼ୁନ୍ ନାଇଁ ବଢ଼ୁନ୍, ଭ୍ୟୁଜ୍ ଯାଉ ନାଇଁ ଯାଉ, ହେନ୍ତା ତ କିଛି କଥା ନାଇଁ ସେ। ତ ବସ୍ ହେଟା ନ ମୁଇଁ କହବାର୍ ଲାଗି ଚାହୁଁଥିଲି। ଆଉ କାଣା, ଆପଣମାନଙ୍କ କୃପାରୁ ସବୁ ଠିକ୍ ଅଛେ, ମୁଇଁ ବି ଠିକ୍, ମୋର୍ ପୁଅ ବି ଠିକ୍, ଆମର୍ ଘରେ ସମସ୍ତେ ବି ଠିକ୍ ଅଛନ୍। ଆଉ ଆପଣମାନେ ବି ଠିକ୍ ସେ ଥାଉନ୍। ଆଉ ଭିଡ଼ିଓ ନାଇଁ ବନାବାର ରିଜନ୍‌ଟା ଫିର୍ ଇଟା ମୁଇଁ କହିଦଉଛେଁ, ବହୁତ ଦିନ ହେଲା, ବହୁତ ଦିନ ଲେଟ୍‌ରେ ମୁଇଁ ଭିଡ଼ିଓ ବନଉଛେଁ, ମାନେ ଟାଇମ୍ ହିଁ ନାଇଁ ମିଲବାର୍। ଆଉ ଯେନ୍ ଟାଇମ୍ ଟିକେ ମିଲୁଛେ ବୋଇଲେ ମା କରି ଟିକେ ବସ୍ତି କି ଗୁଟେ କାଣା ରେଷ୍ଟ ନେତି, ଗୁଟେ ହେନ୍ତା ଫିଲ୍‌ଟେ ହଉଛେ। ବୋଇଲେ କେତେ ଦିନ ଛାଡ଼ିଦେଲେ ଦେଖବ ତ ଗୁଟେ ଲେଜି ଲେଜି ଟିକେ ଲାଗ୍ସି, ନି ବନେଇ ହୁଏ। ତ ସେଥିର୍ ଲାଗି ନି ବନଉଥାଇ। ଆଉ ଇନୁ ଟ୍ରାଏ କରମି ବନାବାର୍ ଲାଗି, ଟିକେ ଟିକେ ଟାଇମ୍ ଦେମି। ହଁ, ଠିକ୍ ଅଛେ ବେଟା, ରଖମା ନ, ରଖମା। ତ ଦେଖୁଛନ୍ ତ କେତେ ଦୁଷ୍ଟ ହଉଛେ ଯେ, ତ ମୁଇଁ ବେଶୀ କଥା ବି ନି ହେଇପାରେନ। ତ ଠିକ୍ ଅଛେ, ଆମେ ରଖୁଛୁଁ। ଟାଟା କରିଦେ ବେଟା। ରଖମା ନ, ଟାଟା କହ। ହଁ, ଠିକ୍ ଅଛେ। ହଁ, ଟାଟା ବେଟା। ତ ଠିକ୍ ଅଛେ, ବାଏ, ଟେକ୍ କେୟାର। ଟାଟା।